A very good morning. ମୁଇଁ ହଉଛେଁ ବିକାଶ, ଆଉ ଆପଣ ସବକେ ମୋର୍ ଇ ସୁନ୍ଦରଗଡ଼ିଆ ଟ୍ରାଭେଲର ବ୍ଲଗ୍ ଚ୍ୟାନେଲ୍କେ ଆଉ ଥରେ ସ୍ୱାଗତ କରୁଛେଁ। ଆଏଜ୍ ହଉଛେ ସେପ୍ଟେମ୍ବର 7, 2024 ମସିହା। ଆଏଜ୍ ହଉଛେ ଗଣେଶ ପୂଜା। ହଁ, ମୋର୍ ପଛ୍ ଦେ ଅନ୍ଧାର ଜନା ପଡୁଥିବା, ସକାଳର 5 ବଜିଛେ, 4:30 ବଜିନୁ ଆଏଜ୍ ମୁଇଁ ଉଠିଯାଇଛେଁ। ଆଉ ଥମ୍ବନେଲ୍ ଦେଖିକିରି ଜାନି ସାରିଥିବେ ନ, ଆମେ ଯାଉଛୁଁ ଡୁଙ୍ଗଲାଇ ପାହାଡ଼, ଯେନ୍ଟା କି ମୁଇଁ ଆଉ ମୋର୍ ସାଙ୍ଗ ଯାଉଛୁଁ। ସେ 1-2 ମିନିଟ୍ରେ ପହଞ୍ଚୁଥିବା ମତେ ପିକଅପ୍ କରବାର୍ ଲାଗି। ତ ଆମର୍ ସଫର ଷ୍ଟାର୍ଟ ହେଇଯାଇଛେ, ଆଉ ମୋର୍ ଡ୍ରାଇଭର ବି ପଲେଇ ଆଏସଛେ। ତ ମୋର୍ ଡ୍ରାଇଭର ଟିକେ ମାନେ ଏଲିୟନ ମେତାର ହେଲମେଟ ପିନ୍ଧିଛେ, ଏନ୍ତା ଜନା ପଡୁଛେ। ତ ଏଇଟା ମୋର୍ ସାଙ୍ଗ ସ୍ୱାଧୀନ। ହ୍ୟାଲୋ। ଟିକେ ତାର୍ ହେୟାର ଟିକେ ଠିକ୍ କରୁଛେ। ଆଉ ଆମେ ଫାଇନାଲି ପହଞ୍ଚି ଯାଇଛୁଁ କୁତ୍ରାନେ। ଆଉ ସ୍ୱାଧୀନ, ହାଉ ଏକ୍ସାଇଟେଡ୍? Very, very. ଖରାଟା ଜଲଦି ହେଇଗଲା ଆଜ୍, ଲେଟ୍ ଟିକେ ହେବାର ଥିଲା, ବଟ୍ ଚଲବା। ହଁ, ଆଜ୍ ଟିକେ ସୂର୍ଯ୍ୟ ମହାପୁରୁ ଆମକେ ଟିକେ ଧୋକା ଦେଇଦେଲେ। ଧୋକା ଦେଇଦେଲେ। ସବୁଦିନ ବର୍ଷା ହଉଥିଲା, ସକାଳୁ 6 ବଜେନୁ ଲାଗୁଛେ ଯେନ୍ତା 7-8 ବଜେ ଗଲାନ। ସେ ଯାହା ବି ହଉ, ଆମେ କୁତ୍ରାନେ ଅଛୁଁ ଏକ୍ଜାକ୍ଟଲି। ଆଉ କୁତ୍ରାନୁ ଆପଣ ଯଦି ସୁନ୍ଦରଗଡ଼ରୁ ଆସବେ, ତ ସେ ସାଇଡ଼ରୁ ଯଦି ଆସୁଛନ୍, ସୁନ୍ଦରଗଡ଼, ବଡ଼ଗାଁ, ତୁଡ଼ାଲଗା, ଆଉ ଏଇଟା କୁତ୍ରା। ଆଉ ଯଦି ରାଉରକେଲାନୁ ଆସବେ, ସେ ସାଇଡ଼ ରାଉରକେଲା, କାଁସବାହାଲ ଆଉ ରାଜଗାଙ୍ଗପୁର, ତାରପରେ କୁତ୍ରା। ଇ ପ୍ରକାର ଆସବେ। ଆଉ ଏକ୍ଜାକ୍ଟଲି ଇ ଯେନ୍ ସାମନାରେ ଗୁଟେ ରାସ୍ତା ଜନା ଯାଉଛେ, ସେ ରାସ୍ତା ଦେଇକିରି ଭିତରକେ ଆଉ 5ରୁ 5.5 କିଲୋମିଟର ଯିବାର ଲାଗି ପଡ଼ବା। ନା, ଗାଡ଼ି ଚଲେଇ ନି ଜାନବା। ଶିଖୁଛି ମୁଁ। ପରଦିନ ତ ଲାଇସେନ୍ସଟା ମିଳିଲା। ଆଉ 600 ମିଟରରେ ପହଞ୍ଚି ଯିମୁ, ଗୁଗଲ ମ୍ୟାପ୍ ଏଇଟା କହୁଛେ। ଉତରିଲା ବା? ହେଲା ବୋ। ବାସିପାଡ଼। କାଁ କରବି? ବାସିପାଡ଼। ଓହୋ, ବହୁତ ସ୍ଲିପ୍ ରେ। ହଁ। ଆଉ ଇତିନି ଚଢ଼ା ଏନ୍ତା? ଫାଇନାଲି ଆମେ ବାଇକ୍ରେ ଯାଉଛୁଁ ଉପର। ଇତିନି ଚଢ଼ାବ, ସ୍ଲିପ୍ ହେବା, ଘାସ ଅଛେ। ଏ, ମୁଇଁ ଉତରି ଯିବି ବୋ। ତୁଇ ଉତରଲେ ବି କେନା ଷ୍ଟିପ୍ ଅଛେ ଦେଖବାର୍ କେ। ଷ୍ଟିପ୍ ଅଛେ ନା ବୋ? କେନା ଚଢ଼ାମ? ହେଦିନୁ ନିଜେ। ହଁ। ହଁ, ନି ଧର୍, ହେଟା ବନ୍ଦ କର। ତ ଫାଇନାଲି ଆମେ 6:30 ବଜେ ପହଞ୍ଚି ଯାଇଛୁଁ କେନ୍କେ? ଡୁଙ୍ଗଲାଇ ପାହାଡ଼। ଆଉ ଡୁଙ୍ଗଲାଇ ପାହାଡ଼ଟା ଆମର୍ ବ୍ୟାକଗ୍ରାଉଣ୍ଡରେ ଜନା ପଡୁଥିବା, ଏଇଟା ସବୁ ଡୁଙ୍ଗଲାଇ ପାହାଡ଼। ସେ ଉପରେ ଦୁଇ ଜଣ କେତେ ଅଛନ୍, ତାରପରେ ସେ ସାଇଡ଼ରେ ତିନ୍ ଜଣ କେତେ ଅଛନ୍, ବାଇକ୍ ଅଛେ, ସେନେ ବି ଦୁଇ ତିନ୍ ଲୋକ୍ ଅଛନ୍, ଦୁଇ ଚାର୍ ଲୋକ୍ ଅଛନ୍। ତ ଆମର୍ 6:30 ବଜେକେ ଇନେ ଯେନ୍ ପହଞ୍ଚଲୁ, ତାର୍ ଆଘନୁ ଇ ଜାଗାନ ଅଲରେଡ଼ି 12-15 ଲୋକ୍ ପହଞ୍ଚି ସାରିଥିଲେନ। ତ ସକାଲର ଇ ଯେନ୍ ସୂର୍ଯ୍ୟ ଉଦୟ ଆଉ ସୂର୍ଯ୍ୟାସ୍ତ ଟାଇମଟା ହିଁ ଇନ ଗ୍ରିନେରୀ ସିନ୍କେ ଆହୁରି ବଢ଼ାବା ଦେସି, ଯେନ୍ଟାକି ବହୁତ ସୁନ୍ଦର ଲାଗ୍ସି। ମୁଇଁ ନୋଟିସ୍ କରଲି ବହୁତ ସାରା ୟୁଟ୍ୟୁବ୍ ଭିଡ଼ିଓସ୍ରେ, ବ୍ଲଗ୍ସରେ, କାଣା ଯେ ବହୁତ ସାରା ଯେନ୍ ମାନେ ରାଉରକେଲାନୁ ଟ୍ରାଭେଲ୍ କରବାର୍ ଲାଗି ଆସୁଛନ୍, ରାଉରକେଲାନୁ ଆରାଉଣ୍ଡ 50 କିଲୋମିଟର୍ସ ହଉଛେ ଜାଗାଟା, ଭଲ୍ ଜାଗା ଅଛେ ନା ଡେଷ୍ଟିନେସନ୍ଟା। ତ ପ୍ରାୟ କହୁଛନ୍ ଯେ ଇଟା ରାଉରକେଲାର ଗୁଟେ ଏରିଆ, ରାଉରକେଲାର ଏରିଆ ହିଁ ନୁହେଁ ଇଟା। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଯେନ୍ ତିନିଟା ସବ୍ ଡିଭିଜନ୍ ଅଛେ, I believe ଇଟା ପାନପୋଷ ସବ୍ ଡିଭିଜନ୍ରେ ଆସୁଛେ। ଆଉ ରାଉରକେଲାକେ କେତେ ତ ସବ୍ ଡିଭିଜନ୍ ନିଅ, ରାଉରକେଲା ଗୁଟେ ବଡ଼ ସିଟି ଏ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ, ଯେନ୍ଟାକି ଆଉ ଇ ଜାଗାଟା 50 କିଲୋମିଟର ଦୂରେ ଅଛେ। ଆଉ ରାଉରକେଲାନୁ ପୁରା ବାହାରେ ଅଛେ, ରାଉରକେଲା ସାଙ୍ଗେ ହେନ୍ତା ତାର୍ କିଛି କନେକ୍ସନ୍ ନିନ। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ହିଁ ଗୁଟେ ଜାଗା ଏ। ଦେଖ, କୋଇଲା ବାହାରୁଛେ, କୋଇଲା ପଥର ବାହାରୁଛେ ବୋ, ନେବୁ କେଁ? ମାଇନ୍ ବନେଇ। କିନ୍ତୁ ସବୁ ଆଉ କେନ୍ତି କୋଇଲା ଥିସି? ତଲେ। ଇଟା ଟିକେ ବାହାରକେ ବାହାରି ଯାଇଛେ। ନିଆଁ ପାଇକିରି। ନିଆଁ ୟୁଜ୍ କର। ମସ୍ତ ଭିଉ ଅଛେ ନା? ପଡ଼ିଯିବୁ, ପଡ଼ିଯିବୁ। ତ ସେନେ ଯଦି ବାଇକ୍ ଜନା ପଡୁଥିବା, ବାଇକ୍ରେ ସେତ୍କି ଜାଗା, ସେତ୍କି ଦୂର ତକ୍ ବାଇକ୍ରେ ଜଣେ ଆସିପାରବା। ଆଉ ତାରପରେ ଇ ଯେନ୍ ମେନ୍ ଇ ଯେନ୍ ଜାଗାଟା ଅଛେ, topmost hill of all those hills. ଚଢ଼ିକିରି ଆସବାରେ 7-8 ମିନିଟ୍ ଟାଇମ୍ ଲାଗ୍ବା, ତାର୍ନୁ ବେଶୀ ନି ଲାଗେ। 3 ବଜେନୁ ବାହାରବାର ଥିଲା। ସ୍ୱାଧୀନ। ତ ଏକ୍ଜାକ୍ଟଲି ଯଦି ମୁଇଁ ଗୁଟେ ଜିନିଷଟେ କହେବି, ଯେନ୍ଟା ମାନେ ମୁଇଁ ନୋଟିସ୍ କଲି ବହୁତ ସାରା ୟୁଟ୍ୟୁବର୍ସନୁ, ତ ହେନ୍ତା କିଛି ଗୁଟେ ପ୍ଲେସ୍ଟା ମତେ ଏତେ ୱର୍ଥ ଇଟ୍ ନି ଲାଗ୍ଲା, ଯେନ୍ତା କି ଗୁଟେ ଖତରନାକ ଥିବା। ହେଲେ ବି ଠିକ୍ ଅଛେ, ହେଲେ ବି ଠିକ୍ ଅଛେ, ଠିକ୍। ଠିକ୍ ଅଛେ, କିନ୍ତୁ ଯେନ୍ ପ୍ରକାର ମାନେ କୁହା ହଉଛେ ହେନ୍ତା ନିନ, ମାନେ ସେ ଟୁମରି ନି ଥିସି କେଁ? ଖୁବ୍ ଦୂର ନି ଆସବ, 30 କିଲୋମିଟର ଥିଲେ। ହଁ, 20-30 କିଲୋମିଟର ଯଦି ଦୂର ଅଛେ, ପାଖର ଏରିଆର ଜଣେ ତ ଆସବା ଥି ଠିକ୍ ଅଛେ। ଆଉ ଆମର୍ ଲେଖେ 69-70 କିଲୋମିଟର ଦୂର, 100 କିଲୋମିଟର ଦୂରନୁ ଆସବ, ଆଉ ଇଟା ଗୁଟେ ଟୁମରି ଏ। ସବୁ ଗାଁ ମାନକେ ଏନ୍ତା କେତେଟା ଜାଗା ଥିସି, ଯେନ୍ତା କି ଟିକେ ଖେତ୍ ଖେତ୍ ପାଖେ ଇ ପ୍ରକାର ଥିସି, ଆମର୍ ପାଖେ ବି ଅଛେ। ଟୁମରି କହେସୁଁ ଆମେ। ତ ତାନୁ ଟିକେ ବଡ଼୍ ଅଛେ ଆଉ ଟିକେ ବେଟର୍ ଲାଗୁଛେ, କିନ୍ତୁ ହେନ୍ତା ବି ୱର୍ଥ ଇଟ୍ ନିନ କି ଏତ୍କି ଦୂର୍ କେ ଆସିକିରି ଇନେ ଗୁଟେ ସୋଜ୍ ଗୋଚର ଜାଗା ଯେନେ ଗାଏ ଗୁଇ ଘାସ ଚରସନ୍, ହେନ୍ତା ଜାଗା ନିକେ ଆସବା। ତୋତେ କେତେ ଦୂର୍ ଠିକ୍ ଲାଗୁଛେ ଆସିକିରି? ମତେ ହେତ୍କି ଦୂର୍ ତ ଠିକ୍ ଲାଗୁଛେ। କେତେ ଦୂର୍? ହେତ୍କି। ହଁ, ହେଟା ଟିକେ ଡାଉନ୍ ଏରିଆରେ ଅଛେ, ଜଣେ ବାଇକ୍ରେ ପଲେଇ ଆସବା, ହଁ, 5-10ଟା ଫଟୋ ଉଠେଇ ପକାବା, କ୍ଲିକ୍ କରବା, ପଲାବା। ବାକି ନିକେ ଫେର୍ 7-8 ମିନିଟ୍ ଉପରକେ ଚଢ଼ିକିରି ଆସବାରଟା। ଆସିଛୁ ଏତ୍କି ଦୂର ଚଢ଼ି ଲାଗ୍ବା, ବାକି ବେସ୍, ବେସ୍। ପୁରା ହିରୋ ଲେଖେ ଲାଗୁଛୁ, ଅମୀର ଖାନର ଭାଇ ଲେଖେ। ଏ ପାନିଟା ମୁଇଁ ପିଇବି, ହେତ୍କିଟା ଥାଉ। ତ ଆମେ ଆଉ ଗୁଟେ ପୋର୍ସନ୍, ଯେନ୍ ସେ ପୋର୍ସନ୍କେ ଛାଡ଼ି ଦେଇଥିଲୁ, ସେ ନିକେ ଯାଉଛୁଁ। ଡୁଙ୍ଗଲାଇ ପାହାଡ଼। ଡୁଙ୍ଗଲାଇ ଗୁଟେ ପାହାଡ଼ ତ ନି କହେ ମୁଇଁ, ବ୍ଲଗ୍ରେ ଦେଖିଥିଲା। ତ ଆମେ ଥିଲା ସେ ଟପ୍ ଯେନ୍ ଗୁଟେ ଛୋଟ୍ ହିଲ୍ଟେ ଅଛେ, ସେ ଜାଗାରେ ଆମେ ଯାଇଥିଲୁ। ଲେକିନ୍ ବାଇକ୍ ନିକେ ପଲେଇ ଆସିଛୁ। ଆଉ ପାଖେ ପାଖେ ଘର୍ ସବୁ ବି ଅଛେ। ସ୍ୱାଧୀନର ଗୁଟେ ପ୍ଲାନ୍ ଅଛେ ଯେ ଇନେ ଘରଟେ ବନେଇକି ରହେବା। ହେଲା, ତୋର୍ ଲ୍ୟାପଟପ୍କେ ଆନି ଆସ୍ବୁ ଜାନିକେ, ବୁଝିଲୁ? ଆଉ ଇନେ ବୁତା କରବୁ। କାଁ କରବୁ? ବୁତା। ବୁତା। ଭଲ୍ ନେଟୱାର୍କ। ତ ଆକ୍ଚୁଆଲି ଇ ଜାଗାନେ ମାନେ ବହୁତ ସାରା ଫଟୋସୁଟ୍ ବି ହେସି, ବିହାଘର ମାନେ ପ୍ରି ୱେଡ଼ିଂ, ପୋଷ୍ଟ ୱେଡ଼ିଂ, ଆଉ ତାର୍ ପରେ ହଇବୁ ଲୋକେସନ୍ଟା ମାନେ ଫଟୋସୁଟ୍ ଲାଗି ଭଲ୍ ଅଛେ। ବାକି କିଛି ସାୟଦ୍ ଆଲବମ୍ ବି ବନଉଥିଲା, ମୁଇଁ କେନ୍ଥି ଗୁଟେ ନୋଟିସ୍ କରିଥିଲି। ସିନେମା ବି ବନସି। ସିନେମା ବନସି, ବଲିଉଡ୍ ଫିଲ୍ମ ଗୁରା ଇନେ ସୁଟ୍ ହେସି। ବଲିଉଡ୍ ଇନେ ଆଉ ହଲିଉଡ୍ ବି ହେବା, ଆଉ ବହୁତ କମ୍ ସମୟରେ। ଟାଇମ୍ ସ୍ପେଣ୍ଡ କରବାର୍ ଲାଗି ଠିକ୍ ଅଛେ। ତୋର୍ ଗର୍ଲଫ୍ରେଣ୍ଡ ସାଙ୍ଗେ ଆସ୍ବୁ, ଟାଇମ୍ ସ୍ପେଣ୍ଡ କରବୁ, ହେଲା? ହଁ, କହ ଭଲସେ। ହଁ, କହିଲି ପରେ। ବିହାଘର ଷ୍ଟିଲ୍ ହେବା। ଆଉ ଇ ଜାଗାନେ ଠିକ୍ ଗୁଟେ ବସିକିରି ଯଦି ଦୁଇ ଚାରିଟା ସାଙ୍ଗ ଆସ୍ଲେ ଗୁଟେ ଏନେ ପଟି ଫଟି ଲଗେଇକିରି କୋଲ୍ଡ ଡ୍ରିଙ୍କସ୍ ଫୋଲ୍ଡ ଡ୍ରିଙ୍କସ୍, କୁରକୁରେ ଗୁଟେ ଖାଇବାର ଗୁଟେ ଅଲଗା ମଜା ଏ। ଇନେ ହିଁ ପକାବ। ଇନେ ହିଁ ପକାବ, କାଏଁ ସଭେ ପକଉଛନ୍। ନି, ନି, ନି ପକାବ, ଫିର୍ କେନ୍ତା ୟୁଟ୍ୟୁବର୍ ଏ କହେବେ। ତ ଆପନେ କାଏଲ୍ କହୁଥିଲା ଯେ ଆସ୍ଲେ ଘଣ୍ଟା ଗୁଟେ ବସ୍ମା, ମୁଇଁ କହେଲି 45 ମିନିଟ୍ସ, ଆଉ ହାଫ୍ ଏନ୍ ଆୱାର୍ ସେ କହୁଛେ ପଲଉଁ ପଲଉଁ, କାଏଁ ଯେ? ଖୁବ୍ ଭଲ୍ ଜାଗା। ଆମେ ଡିଜର୍ଭ ନି କରୁଁ ଜାଗା। ଅଧା ଘଣ୍ଟା ନୁ ବେଶୀ ରହେବାର୍ ଲାଗି ଇଚ୍ଛା ନି ହେବାର୍। ମତେ କିନ୍ତୁ ବହୁତ ସାରା ମୋର୍ ଫ୍ରେଣ୍ଡସ୍ ହେଲା, ମାନେ ସବୁ ରିଲ୍ସ ମାନେ ପଠଉଥିଲେ, ବିକାଶ ଇ ଜାଗାନିକେ ବୁଲି ଯା, ବିକାଶ ଇ ଜାଗାନିକେ ବୁଲି ଯା। ଆଉ ଆସ୍ଲା ପରେ ସେମାନକେ ମୁଇଁ କାଣା କହେବି? ଆଜି ଭିଡ଼ିଓ ଦେଖିକିରି ଅନସବସ୍କ୍ରାଇବ୍ କରିବେ। ନି, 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 ସବସ୍କ୍ରାଇବ୍ ଥିବା, ବାକି ଆଉ ଏଇ ପ୍ରକାର ରିଲ୍ସ ମତେ ନି ପଠାବେ। ନା, ସ୍ୱାଧୀନ ହେନେ ଗୁଟେ ଦେଖୁଛୁ ନେଟୱାର୍କ ବି ଅଛେ। କିଛି ଗୁଟେ ଏୟାରଟେଲ୍, ଜିଓ ଯେନ୍ଟା ବି ହଉ। ହେଟା କାଁ ଯେ ଅଛେ ବୋ? ହେଟା କାଁ ଯେ ଅଛେ? ହଁ। କାଁଜେ କି ଇନା ଯେ ଆସ୍ବା। ହଁ। ସେନୁ ଘରକେ ଫୋନ୍ କରିକିରି କହବା କି ହଁ। ଆସ, ଆସ ମତେ ଇନୁ ନେଇଯାଅ। କାଁ ଯେ? ଖୁବ୍ ଭଲ୍ ଜାଗା। ନେଟୱାର୍କ ବି ତ ଲାଗବାର କଥା ନା, ଯିବାର୍ ଲାଗି ତ ଫେର୍ ସେ ଶକ୍ତି ଦରକାର। ମାନେ ମେଣ୍ଟାଲି ସେତ୍କି ଫେର୍ ଷ୍ଟ୍ରଙ୍ଗ ହେବାର୍ କଥା ଯେ ମୁଇଁ ଆର୍ ଆସିକରି ସମୟଟା ଖାସ୍ ଫାଇଦାମନ୍ଦ ନି ହୋଇ। ବାକି ଆଉ କାଣା କହେବି? ବାକି ୱାନ୍ ଟାଇମ୍ ଭିଜିଟ୍ ଭଲ୍ ହେ। ୱାନ୍ ଟାଇମ୍ ଭିଜିଟ୍ ଭଲ୍ ହେ, ମଲ୍ଟିପଲ୍ ଟାଇମ୍ସ ମାନେ, I would not recommend. ଇ ଜାଗାଟା ଦେଖି ସାରଲା ପରେ କେତେ ଲୋକ୍କେ ରିଏଲି ଫିଲ୍ ହେଲା ଯେ ଇଟା ହଉଛେ ସୁନ୍ଦରଗଡ଼ର ଉଟି କି କାଶ୍ମୀର, ଯେନ୍ଟା ମାନେ ଭାଇରାଲ୍ ହଉଛେ? ମତେ ତ ବିଲକୁଲ ବି ନି ଲାଗଲା। ଏନ୍ତା ଉଟି ଆଉ କାଶ୍ମୀର ତ ଥଣ୍ଡା ଦିନରେ ହେନ୍ତେ ହିଁ ଲାଗ୍ସି ଆମର୍ ଗାଁ ଏରିଆ ଏଗରା, ମାନେ ଯେନେ ଘାସ୍ ଅଛେ। ତ ମାନେ ଯେନ୍ତା କାଶ୍ମୀର ଇଣ୍ଡିଆର, ଓଡ଼ିଶାର ଦାରିଙ୍ଗବାଡ଼ି, ଉଟି ହେଲା, ଆଉ ସୁନ୍ଦରଗଡ଼ର ଇ ଜାଗାଟା କହୁଛନ୍ ଡୁଙ୍ଗଲାଇ ପାହାଡ଼। ଇଟା କାଶ୍ମୀର ଏ ପରେ। କାଇଁଟା କାଶ୍ମୀରଟା କାଇଁ ବରଫ କାଇଁଛେ? ଟେରରିଷ୍ଟ ବି ଗୁଟେ ଦିଟା ଥିବାର କଥା ନା, ଟେରରିଷ୍ଟ ବି ନିନ। ତୁଇ କିଛି ତୋର ଅଭିଜ୍ଞତା କହ, ତୋତେ କାଶ୍ମୀର ଆସିକରି କେନ୍ତା ଲାଗଲା ସୁନ୍ଦରଗଡ଼? ମତେ ଭଲ ଲାଗଲା। ବହୁତ ଭଲ ଲାଗଲା। ଇନେ ରହିଯା ତେନେ। ବରଫ ଟିକେ ନେଇଯା, ବରଫ କା ଗୋଲା ପାଏନ୍ ଟିକେ ଲାଲଟା ଦେଇକରି ପିଇ ପକାବୁ। ଭାୟା, ଇତାକେ ଏତ୍କି କାଶ୍ମୀର ଲେଖେ ଲାଗଲା, ଇତାର ଝାଲ ବାହାରି ଯାଉଛେ। ତ ଇଟା କାଶ୍ମୀର ଏ, ଆଉ ଇନେ ଟେରୋରିଷ୍ଟ ବି ଅଛନ୍। ବହୁତ ସାରା ବରଫ ପଡୁଛେ। ଆମେ ପୁରା ବ୍ଲାଙ୍କେଟ୍ ଫ୍ଲାଙ୍କେଟ୍ ଏଖେନ୍ ଆନିଛୁଁ, ଶୁଇମୁ ଇଆନେ, ଜ୍ୟାକେଟ୍ ଫ୍ୟାକେଟ୍ ବି ପିନ୍ଧିଛୁଁ। ଆମେ ପ୍ରାୟ 69 କିଲୋମିଟର ଆମର୍ ଘର୍ନୁ, 69, 70 କିଲୋମିଟର ଇ ଡୁଙ୍ଗଲାଇ ପାହାଡ଼ ଯେନ୍ କହୁଛନ୍ ଜାଗା ନିକି ଆସି ସାରଲା ପରେ, ସବୁ ଦେଖି ସାରଲା ପରେ, ନେଚର୍ର ଫିଲ୍ ନେଇ ସାରଲା ପରେ ବହୁତ ଖୁସି ନି ହେଲେ ବି ଟିକେ ଖୁସି ହେଲୁ। ସେ ଯାହା ବି ହଉ, ଜାଗାଟା ଭଲ୍ ଅଛେ। ପାଖର୍ ଲୋକ୍ ଆସ୍ବେ, ଦୂରର୍ ଲୋକ୍ ମାନେ ଟିକେ ଖୁବ୍ ଟାଇମ୍ ଥିବା, ନାହେଲେ ଯଦି ଟ୍ରାଭେଲ୍ କରବାର୍ ଲାଗି ବହୁତ ଫ୍ରି କନ୍ ହେଲେ ଆସ୍ବେ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆପଣ ଚ୍ୟାନେଲ୍କେ ଜରୁର ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରୁନ୍। ଆଗାମୀ ଟାଇମ୍ରେ ଇ ପ୍ରକାର ଇତାନୁ ବି ବେଟର୍ ବହୁତ ସାରା ଭିଡ଼ିଓ ଆସ୍ବା। Thanks for watching. Till then, bye for now.